အလုံးမင်္ဂလာပါသင်္ကန်းစာအတွက်ဆက်မယ်နော်ဒီနေ့သင်္ကန်းစာရဲ့အချက်ကတော့ဆက်ပြောလာမယ့်အခြေအနေတွေဆက်ပြောလာမယ့်အခြေအနေတွေကဘာတွေလဲဆိုတာကိုကျွန်တော်တို့မှန်းဆတတ်ဖို့ပြီးတော့အခုပြောနေတဲ့အကြောင်းအရာတွေကဘာအခြေအနေတွေလဲဘာအကြောင်းတွေလဲဆိုတာကိုမှန်းဆဖို့ရယ်ပြီးတော့အကြောင်းအရာတွေတူတာတွေကိုရှာတတ်ဖို့လေ့ကျင့်သွားမှာဖြစ်ပါတယ်မိကုန်းပုံစံတွေကတော့နားထောင်ဖို့မိကုန်းပုံစံကတော့2မျိုးပဲတင့်တော်တဲ့အဖြစ်မှန်ကန်တဲ့အဖြစ်ကိုရှာပြီးရုံမယ်เนาะပြီးတော့ဖတ်တဲ့မိကုန်းတွေကကြတော့ 아아 구아, 샤야매나아두라유마디미시바 나한 지지야. 영화를 보다. 좋다. 많다. 없다. 모자. 백화점. 주말. 일을 하다. 1번. 영화를 봐요 바비달래 영화를 봐요 로비달래 영화를 봐요 역시 찌더라래 이런 미궁화 바비어다래 다음을 듣고 아빠로 <목소리> 나타럼비로 물음에 맞는 대답 미궁에 ไกลニーで འཕ ီက <noise> ိုရ <noise> ွေးပြရမှာတ <noise> ဲ့အ <noise> ဲ့တော့မိကုန်းကိုတော့ဖွင့်ပြတာပေါ့မိကောကပါလဲမင်းကြီးလျမေးတယ်ရောင်华တို့봐よရုပ်ရှင်ကြည်လားတဲ့ဟဲ့နေရုပ်ရှင်ကြည်လားတဲ့မင်းကြီးလျမေးတယ်အဲ့ဒီမိကုန်း ਨੇ ကိုက်ニーで འཕ ီကိုယောက်သားလျဖြေးပြရမှာဒီလေးခုတွေအစ်မတို့ရွေးကြည်တာပေါ့နော်တစ်က메영화를해요영화를해요들아욕신ကိုຫຼုတ်တယ်လို့ပြောတာ욕신ຫຼုတ်တယ်ဆိုတာ욕신ထုတ်ຫຼုတ်တယ်욕신 yai ကုတယ်욕신ဖန်တီးတယ်ဆိုတဲ့အသေးပဲဖြစ်ပါတယ်ဆိုတော့ဒီတာအစင်မပြေဘူးဒီမိကုန်းတွေအတော့ကဟုတ်တယ်ဟုတ် 니까매영화가아니에요다욕심못하고오케이욕심못하고소러오케이욕심못하고소러다래아세면비디우ဟုတ်တယ်နော်넘버3가아녀영화를안봐요하이저욕심못지우하인저욕심못지우소러디메고네ใกล้니เดဟုတ်တယ်မလားဒီလို메대디로ဖြည့်တယ်소러다아세면비래소러다ဖြည့်ဖြည့်ဖို့များပါတယ်넘버4우지지အောင်아녀영화가재미있어요하이욕심가사이웬싸부고온네ဟင်း욕심가사이웬싸부고온네님욕심지라 เออยุศินก็ใส่ဝင်ซ ᱟ ᱵᱚ កောင်းနေဆိုတော့ဒါလည်းအဆင်မပြေဘူးဆိုတော့ဖြေရဘယ်လောက်ဖြစ်သွားမလဲဖြေရနံပါတ်3ဖြစ်ပါတယ်ရမယ်เนาะလွယ်ပါတယ်အဲ့တော့နောက်တစ်ပုဒ်နှာထောင်ကြည့်ရအောင်2번사람이많아요봐ပြောတော့လဲ사람이많아요ယောက <목소 리> ်ျားလေးอ่ะមីတယ်လူများလားတဲ့ယောက်ျားလေးอ่ะមីတယ်လူများလားတဲ့မိန်းကလေးอ่ะဘယ်လိုဖြေတာកောင်းမလဲ네사람이없어요허게လူ مش 히부 อ๋อ다아심ไม่เปียเตอนอဟอกแกหลูไม่ชิอูเน่สารามินมานอยฮอกแกหลูเมียบาเดหลูเมียลาฮอกแกหลูเมียเดซอดาซินเปียลอดเตนอดาใบเซ้งออนพัดจิเมอานีโอสารามีเอโยเฮนลูบาเฮนลูบาซอดาแลซินไม่เปียอูนัมเบล1บาบียวเลอานีโอสารามีโชวาโยเฮนลูเรยากาวเนเตะลูเรยากาวเนซอดาแลซินไม่เปียรอภียานัมเบล1ภียามาบอนอภียานัมเบล1ภีบานาดุบอนาทาจิเมนอ3บอน 모자를 언제 샀어요? 나보가 모자를 언제 샀어요? 맹리아 모자를 언제 샀어요? 모자 오토고 베아외케라 오토고 베아외케라서 맹리아 요자리 피유지지 모자를 샀어요 오토마비 어, 네. 아? 동생이 샀어요 니레야 외케니야외케 ဘာလဲအစင်မပြေသူမေးတာဗာလဲ on 제လို့မေးတာဘယ်တော့ကဆောတော့주말에샀어요주말스니르닝은니스니르닝တွေပိတ်ရက်တုန်းကဝယ်ခဲ့တာပိတ်ရက်တုန်းကဝယ်ခဲ့တာဆိုတော့ဒါအစဉ်ပြေနိုင်တယ်နံပါတ်3ဖြစ်နိုင်တယ်နံပါတ်4က베콰점에서샀어요꽁다이ကနေဝယ်ခဲ့တာအဲ့꽁다이ကနေဝယ်ခဲ့တာဆိုတာ녀야우ပြောတာ तू 와မေးတာအချိန်ကိုမေးတာဆိုတော့အဖြေကနံပါတ်3ဖြစ်မှာပေါ့အဖြေကနံပါတ်3ဖြစ်ပါတယ်နော်အဲ့တော့နောက်တော့နောက်ထပ်ကြည့်မယ်4번 무슨일을해요?봐보여둬라.무슨일을해요?봐로ຫຼົເດລະ.ເນາະ봐ໂຫຼຫຼົເລະນິ봐ໂຫຼຫຼົເລະບໍ່ເນາະ.봐ໂຫຼຫຼົເລະဆိုတော့ແມງຫຼຽຜຽຍຫາມେ.ແມອີອີເດ요.ເນດາຍຫຼົຫຼົເດ.ນິ봐ໂຫຼຫຼົເລະ.ອໍເນດາຍຫຼົຫຼົເດ.ກໍບໍ່ຜຽວບໍ່ເນາະ.ເອົາລະ.봐ໂຫຼຫຼົເລະຈົ່ງວ່າ멋있어요.တကယ်စတိုင်ကြတယ်.တကယ်စမတ်ကြတယ်.သူများအောင်ချိချူးတဲ့ຂາຕ້ອງນະ.ဆိုတော့ດາລະດີແມງກົ້ນໄດ້ອພຽຍບໍ່ໄກຫນີຢູ່ເນາະ. 일이어려워요.알록가컸대.님바록록래알록가컸대.다래어심머비우.허되몰라.아이러메고네가이니래아피야무순니르해요.학생을가르쳐요.장나리우뜬자래.바록록다래장나리오뜬자래.소러디강가아피ဖြစ်마버.나아피야넘버4ဖြစ်ပါ.아이러레진간짓지면.레진간가무순니르해요.뒈라이지야메살롱니버.바록록다래블로미래무순니르해요.무순니르해요. 빌어 언제 샀어요 베르아 외케라레 언제 샀어요 베르아 외케라레 정말 멋있어요 둠이 하라가오 지주를 가장 정말 멋있어요 떡노야 바레너 아이러 바로 뒷마이 다음에 빌어 아파 미군의 싸비로 파지지야 형 누나 나이 갑 냉면 바람이 불다. 날씨. 방학. 미고지지국 가서 이런 바지 몰라. 무엇에 대한 반해 빠따의 이야기입니까? 장영아래 반의 빠따래 장영아래 리사가 반의 빠따래 장영아래 마나우 유이바래 유지지 형은 스물한 살입니다. 형. 형 아고 여자리에고. 아고가 형은 형은21살입니다.아고와22နှစ်ဖြစ်바래.누나는23살입니다.엄마가23နှစ်ဖြစ်바래.아고가22နှစ်ဖြစ်바래.엄마가23နှစ်ဖြစ်바래.무엇새대의이야기반에빠다래장이야래တဲ့.나이어때라?나이짜예스웨라이름?나매라시간어칭라.바핏믈래?아피야뢰바래เนาะ.나이핏야마봐. ยามล่ะอ фіയ ဒါကဘာနဲ့ပတ်သက်တဲ့ပုဆာလဲဘာနဲ့ပတ်သက်တဲ့အကြောင်းအရလဲဆိုတော့အသက်နဲ့ပတ်သက်တာဗောနော်နောက်တစ်ဘုတ်ကြည့်ကြရအောင်နောက်တစ်ဘုတ်က비빔밥6000원입니다비빔밥ဒီထမင်းထုပ်ကတော့16000ဖြစ်ပါတယ်6000ဖြစ်ပါတယ်냉면은5000원입니다칼소야에야တော့9000ဖြစ်ပါတယ်တဲ့ပေးထားတဲ့အကြောင်းအရပါလဲထမင်းထုပ်က6000칼소야에야9000တဲ့ဒါဆိုရင်맛အရသာကိုပြောရလား갑ဈေးနှုန်းကိုပြောရလား오 엔지고ပြောရလား일얼을고ပြောရလား맞힘으래쇠농ပြောတာဖြစ်မှာပေါ့နော်쇠농ကြောင့်ဖြစ်ပါတယ်6000 5000ဆိုတော့표현အမှတ်1ဖြစ်ပါတယ်နောက်နောက်ပုတ်ကြည့်ကြအောင်비가옵니다비가옵니다봐လေ모리요와레파람도많이쁩니다리리레예한따이데모리요와레리리레예한따이데무엇어세대한이야기바네받다래အကြောင်း이야လေတဲ့나리시야디우두방학장배옛시휴일 ရရဲ့နားရက်အလုပ်တွေပြိတ်တဲ့နေနေနားရက်ရက်တိဦးပြောတာခေခွေကအစီစဉ်အဲ့တော့ဘယ်ဟာဖြစ်မလဲမိုးရေရွာတယ်လေတွေတိုက်တယ်ဆိုတော့ဖြေ啊နားရဲ씨야대우루ဖြေ啊မှာပေါ့เนาะဒါကတော့အစပိုင်းနေဆိုတော့မေခွန်နေကလွှဲပါတယ်เนาะနောက်တစ်ခုကြည့်ကြည့်မယ်내일은친구의생일입니다레မနက်ဖြန်ကတော့တငယ်ချင်းရဲ့မွေးနေ့ဖြစ်ပါတယ်내일은친구의생일입니다မနက်ဖြန်တငယ်ချင်းမွေးနေ့ဖြစ်တယ် 저는친구에게저가주마가동네진고주려고빼보주마가동네진을빼보과자를만들었습니다과자먹먹을넣게바데만들었습니다아로주마가동네진을빼보먹을넣게바데내일친구에게문화편동네진고선물할겁니다레송베마ဖြစ်ပါ레문화편동네진을레송베마ဖြစ်ပါ레အဲ့တော့메곤강생가 내용과같은거사바이파비라인레메군광선지야메뼈가니라인레메군광선지야메เนาะ아장야네두다오유회카네아장야네두다지지야오저는과자를살겁니다저는과자를살겁니다레주마가목고웨마레목고웨라이มาလားမဟုတ်ဘူးเนาะ목고투롯เตလို့ပြောတယ် तू ल so, ုတ် खे တယ်လို့ပြောတယ်ဆိုတော့ဒါကမှားတာပေါ့ नंबर 2ကရော 친구가과자를만들었습니다.등혜진이가그래과자먹띠고넣었게.등혜진이막먹으다라.고가먹으다라.디마저는만들었습니다.라고요하래.고가웤다고벼라.소러등혜진이가웤대라고벼러마라버.친구가생일선물로주었습니다.아래.등혜진이가모인레쌍베케데.아마봐래.등혜진이가모인네.고가등혜진고베마.고가베매하오.등혜진이가모인레쌍고베케데라고벼러 မာတာပေါ့။နော်တငယ်ချင်းကိုပေးရလို့ပြောတော့မှတယ်။နံပါတ်၄။တော်နဲလ်နောက်일친구에게과자를줄겁니다.저는즈마가မနက်ဖ um en, ြန um ်တငယ်ချင်းကို즈마가တငယ်ချင်းကိုမနက်ဖြန်과자를줄겁니다.먹을띠 पे လိ en ုက်မယ်။နော်ဒီ먹고 पे မှာ.ကျွန်တော်ကမနက်ဖြန်တငယ်ချင်းကို즈마가မနက်ဖြန်တငယ်ချင်းကို먹 पे မယ်ဆိုတော့အဖြေကဒီကောင်းဖြစ်မှာပေါ့။နော်နံပါတ်၄အဖြေမှန်ဖြစ်ပါတယ်။နော်နောက်တစ်ပုဒ်ဆက်ကြည့်ကြအောင်။ 오늘 수미 씨와 영화를 보러 갔습니다. 오늘 디에수민네 영화를 보러 영화를 보러 갔습니다. 여신 지후 도아게레여신 도와 도와지케레 뭐. 다음에 코리아 드다하고와 챵아오 로 갑니다. 그래서 대다리 마포도아게레디네수민네여신 지후 도아게레 우리는 영화관까지 마루리가 두네약가 여신용이함께버스를타고아뚜루버스가씌비러여신용이아뚜루버스가씌비러도착해대갔습니다.영화를보고여신이찌비러우리집에서루에마루의엄마같이저녁을먹었습니다.아뚜루냐사루루사케대.마루의엄마아뚜루냐사사케대.다투보여다래아정이야봐.광고신တစ်ချက်လောက်찌လိုက်면다음의내용과같은것.아정이야네둘다오유쾌네.아정이야네둘다오소러찌 지, 지야오. 저는수미씨와영화를봤습니다.아래.จมฮา가아래.수미네욕실을찍혀요.수미네욕실찍혀요.그래서다훑어내리고.나다음에어송티팻지야.니가봐봐요.저는영화관까지걸어서갔습니다.จมฮา가욕실용히걸어서갔습니다.아래.랜샵이도와게데.봐래.버스가씹이도와케다.허다허.랜샵이빗어도와래로벼어.디하가마라버.넘버3아자러저는식당에서저녁식사를했습니다.아래. จมฮากาชิตตังเอซอทามินไซมาเนาะซาตอกไซมาทามินไซมาญาซาซาเกเดบาบยอลเลอูรีจีเบซอโดเอมมาซาเกดาโดเอมมาซาเกดาซอรอมวาแบมีเนาะนัมเบร4อูจิจีออชอนอยองฮวากวันเอซอซูมีชีรึ만นัสซึมนีดาจมฮากายอชินยองมาซูมีเนตเวกเคเดจมฮากายอชินยองมาซูมีเนตเวกเคดาลาอูรีนึยอชินยองอธิอดูรุบัสกาซีกเคเดซอรอดาแลมวาแบเนาะอพียาบลาอพียามเนอพียานัมเบร5ဖြစ်ပါတယ် 나 피아나 아, 저는 보통 자전거를 타고 출근합니다. 저는아아 보통 아피 ဆိ 자전거를 타고 비 자전거를 타면 운동도 할수 있다. 야할수있 좋습니다.까운마레.เนาะ.สะบึงเนสะบึงซี้เย็นโกเล่หล่อช่าหมุเลเลลุย่าเดตั่วจอมโมลุ까운เนกรอนเถ่ดาบิมเมอุนดึรน다리가아파서디니러ฉ้าวเดนนาณีโลทัชชิรึ타고ตะซี่ซี้ပြီးတော့츄รโกน했습니다.영뜩했깨바레.디니야တော့ฉ้าวเดนนาณีโลตะซี่ซี้ပြီးတော့영뜩했깨바레.เมโกงค้าวเซ่팻ติเม다음에내용과같은거디อาจอ야네ออปาอาจอ야네투ราวยวยไคเน่โซรอยวยจิจีอา오 နမတစ်ကပြောတယ်။오느는회사에가지않았습니다.디니꽌မနီ오못သွားခဲ့ဘူး။ယုံမသွားခဲ့ဘူး။ဒီနေ့ယုံမသွားခဲ့ဘူးဆိုတော့ဒီဟာကတွတ်ပါလေတက်ဆီနဲ့သွားခဲ့တာဆိုတော့သွားခဲ့တယ်ဆိုတော့မှားတယ်။နမနှစ်က torsional 회사에가서츠마가꽌မနီ오သွားပြီးတော့အားကစားလုပ်တယ်။꽌မနီ오သွားပြီးအလုပ်မလုပ်ဘူး။အားကစားလုပ်တယ်ဆိုတော့ဒါလည်းမှားတယ်။နော်။ torsional 보통보통츠마가ရောအများအားဖြင့်ဆိုရင်တော့택시를타고택시စီးပြီးတော့ 회사에갑니다.영호도와라.다시시비이용도와라.뭐또봐라.자전거도타고또서바이시비이용도와라고.다시시비도로보면은아피이용도와라서니다이라사리뼛고와마고.아이러다래마라.넘버4야.오늘은다리가아파서디니러치라우리나니로자전거로못탔습니다.서바이시비나인게요.치라우리나니로서바이시비못신아이무서서디하가만나버.오다호치라우나루닷시시데서치라우나루서바이시비나인우서아피야4ဖြစ်ပါလေ. 나름라.아이러레진간지지야.영화보러갔습니다.로갔습니다.리맞다면เนาะ.ตะคุกุลุบโพตวาเคเด.เมมมามาร่อตวาลุบเคเดโลเปียวร่อ.여욱신ตวาจีเคเด.เมมมามาดีโลเปียวเด.โคเรีย마มา불로เปียวเล.여욱신찌포ตวาเคเดโลเปียวร่อ.디그라마레맞타바.영화보러갔습니다.영화보러갔습니다.버스로갑니다.단에도라.งา 버스카에떠다래,여타에떠다래서인버스로갑니다.로갑니다.이렇게덧잡하매.버스로갑니다.버스르타고갑니다.버스카에떠다래로뭐줘변네.버스카씨비떠다래서요.바핏떠다래.버스르버스카고씨비로떠다래핏떠다매.버스르타고갑니다.리니아마맞타마로갑니다.르탑니다.이렇게덧레이리맞타매.เนาะไอรอ အာဒ uh, ီလ no? ေ enfin wan ita wan ita, ့ကျင့်ခန်းအတွဲလေးတွေအမြဲတမ်းကျမပြောသလိုပဲအမြဲတမ်းရင်ပါးနေအောင်အမြဲတမ်းဖက်နေရွတ်နေပေါ့နော်အဲ့ဒါနောက်သင်ခန်းစာမှာဆက်ပြီးတွေ့ကြမယ်အလုံးဝပင်မနေကြပြီလားနောက်ဆုံးအနေနဲ့တစ်ခုပဲထပ်လုပ်ကြရအောင်နော်ဒါလဲဆိုတော့နားထောင်တဲ့အတန်းဖိုင်တွေကိုတစ်ခေါက်ထပ်နားထောင်ပါနားထောင်ပြီးတဲ့ခါကျရင်သူတို့ပြောတဲ့ဂိုးရယလို့လိုက်ပြောပါပြီးရင်အရာတွေကိုပဲထပ်နားထောင်ပြီးတော့ဗမာလိုတွေလည်းလိုက်ပြောကြည့်ပါ ပြီးသွားတဲ့ခါကျရင်ကျွန်တော်တို့ထုတ်ပြထားတဲ့အရေးကြီးတဲ့စကားလုံး၄ချက်ကနေရှိတယ်မလားအဲ့ဒါလေးလည်းအလွတ်ကျက်ထားပြေးပါတော့အဖက်မေခွန်းနေလဲအဲ့တိုင်းပဲဖတ်တဲ့ပုစာလေးကိုကိုကကိုတည်းအရလို့တစ်ခေါက်ဖတ်မယ်ပြီးသွားတဲ့ခါကျရင်မြန်မာလိုလည်းပြောကြည့်မယ်ပြီးသွားတဲ့ခါကျရင်အရေးကြီးတဲ့စကားလုံး၄နေလေး၄ချက်ကိုအတွဲလိုက်လေးရှင်းမလားအဲ့ဒါလေးလည်းထပ်ပြီးတော့ကျက်ထားပြေးပါအောင်ကျက်ဖို့အချိန်မရရင်လည်း၅ခေါက်လောက်တော့ဖတ်ထားပြေးပါတော့နောက်ယေရှုတင်ပါတယ်